ହାଏ। ହାଏ। ଆଜି ଆମେ କରମୁ ମେକଅପ୍। ମୋର୍ ହଜବେଣ୍ଡ କରମେ ମତେ ମେକଅପ୍। କହ ନା। ଠିକ୍ ଅଛି, କରିକି ଦେଖିବା ଆଜି ମୁଁ କଲେ କେତେ ସୁନ୍ଦର ଦିଶିବ। ସବୁଦିନ ତ ମୁଇଁ ହିଁ ମେକଅପ୍ କରେ, କିନ୍ତୁ ଆଜି ମୋ ହଜବେଣ୍ଡ ମେକଅପ୍ କରିବେ। ହଁ, ଠିକ୍ ଅଛି। ଯାହା ମତେ ତ ଦେଖିଛ ନା, ମତେ ଦେଖିଛ କେମିତି କାଁ କରେ ତ। ହଁ, ତ ବାସ୍ ସେନ୍ତେ ଦେଖି ଦେଖି କରି କରମେ। କାହାର ପରେ କାଏଁ ଲାଗେ, କାଏଁ ନି ଲାଗେ, ସେ ନି ଜାନି ଟିକେ। ତ ଦେଖି ଦେଖି ଟିକେ କରବ। ଠିକ୍ ଅଛି, ଟିକେ ଟିକେ ବତେଇବ ଆଉ। ହଁ, ନାଇଁ, ବତା ହେବନି। ଆଚ୍ଛା, ହଉ। ଏଟା ଚ୍ୟାଲେଞ୍ଜ, ଚ୍ୟାଲେଞ୍ଜ। ଜାଣିଛି, ଦେଖ, କରିକି ଦେଖେଇଦେବି। ହଁ, ଠିକ୍ ଅଛି। ଦେଖମା, ହଁ, କେନ୍ତେ ମେକଅପ୍ କରୁଛନ୍ ଯେ। ବ୍ରାଇଡାଲ ମେକଅପ୍ ନୁହେଁ, ଡେଲି ମେକଅପ୍। ମାନେ ଯାହା ଯେତ୍କି ଜାଣିଛନ୍। ଗୋଟେ ପୁଅ ଛୁଆଟା କେତେ ଆଉ ଜାଣବା? ଯାହା ଦେଖୁଁ କାଏଁ କରୁଛନ୍ ଯେ। ଏଇ ସବୁ ଦେଖ, ମୋ ହଜବେଣ୍ଡ ବାହାର କରିଛନ୍ ମୋର୍ ମେକଅପ୍ ପ୍ରଡ଼କ୍ଟ ସବୁ। ସବୁ ସେପାରେଟ୍ କରିଦେଇଛନ୍, ଅଲଗା ଅଲଗା କରିଦେଇଛନ୍। କେନ୍ଟା କାଏଁ ଲଗାବି, କାଏଁ କହିକରି ସେ ଆଗରୁ ଟିକେ ଦେଖି ନେଇଛନ୍। ତ ବେସ୍ ଅଲଗା, ପାଉଡର ଅଲଗା, ବ୍ରଶ୍ ଅଲଗା, ଲାଇନର୍, I makeup ସବୁ ଅଲଗା, ଲିପଷ୍ଟିକ୍ ସବୁ ଅଲଗା ଅଲଗା କରିଦେଇଛନ୍, ହେଲା। ଆବ ଚାଲ ଦେଖମା କେନ୍ତେ କରୁଛନ୍। ଆମର୍ ମେକଅପ୍ ଷ୍ଟାର୍ଟ ହଉଛି, ଦେଖ କେନ୍ତେ କରୁଛନ୍। କାଏଁ ଲଗଉଛ? ଟିକେ ଦେଖେଇ ଦିଅ, କାଏଁ ଲଗଉଛ? ମେକଅପ୍ ବେସ୍। ମେକଅପ୍ ବେସ୍। ଚାଲ ଲଗାଅ। ସେ ନି ଜାନି କେନ୍ଟା କାଏଁ ଲଗାଅତ୍, କାଏଁ କରତ୍। ତ ଦେଖ। ଠିକ୍ ନା? ଆରେ ଭଲସେ। ସେ ବାହାର ବି କରି ନି ପାରବାର୍, ଭଗବାନ। ଓକେ। ଚାଲ ଲଗାଅ। ଏତେ ଜୋର୍ ନି ଘଷ। ନି ଛୁଉଁଛେଁ ତ ଖାଲି। ତମ ଚମଡ଼ା ହିଁ ଓରେ ଦବ। ଏନ୍ତା ଲାଗୁଛି ତମେ ଫେସିଆଲ କରୁଛ। ତାପରେ ଆଉ କାଏଁ ଲଗାବ? ଏଇଟା। ଏଇଟା କାଏଁଟା? କ୍ରାଇଲନ୍। କ୍ରାଇଲନ୍ ବେସ୍। କ୍ରାଇଲନ୍ ବେସ୍, ଓକେ। ଆଉ ଅଲଗା କିଛି ଟ୍ରାଏ କର। Colour sense. Colours, okay, ଠିକ୍ ଅଛି, ଚଲୋ। ଏବେ ଲଗାମା ବେସ୍, ବେସ୍। କଲର୍ ସେନ୍ସ ବେସ୍। କଲର୍ ସେନ୍ସ ବେସ୍। ହଁ। ରୁହ, ଦେଖ ତ ଆଗେ। ସେ କେନ୍ କଲର୍ଟା ଲଗା, କେନ୍ କଲର୍ଟା କେନ୍ ସ୍କିନ୍ରେ ଲାଗେ, କାଏଁ କିଛି ନି ଜାନି ହେଲା। ଏଇଟା ପୁରା ସେ କାଏଁ ଲଗଉଛନ୍ ସେ ନି ଜାନି, ବାସ୍ ଲଗେଇ ଚାଲିଛନ୍। ପୁରା ଫେସିଆଲ ହଉଛି। ଏତେ ଜୋର ଜୋର ପୁରା ଘଷୁଛ ଯେ ପୁରା ମସାଜ ହେଇଯାଉଛି ପୁରା ସ୍କିନ୍ର। ହଁ। ଓକେ, ହେଇଗଲା। ହଁ। ତାପରେ? ଆଉ ପାର୍ଲର ଯାଇକି ନି ପଡ଼େ। ଏକାଠି ଦୁଇଟା, ମସାଜ ବି ଆଉ ସବୁ, ସବୁ ଏକାଠି କରିଦିଅ ତମେ। ଏ ଲଗାବାର କାଁ ଦରକାର ତମର? କାଁ ଲଗଉଛ ହେଟା ତ ଦେଖାଅ। ଦେଖେଇଲି। ଆଉ ନେକ୍ସଟ ଆଉ କାଁ ଲଗାବ? ନେକ୍ସଟ। କାଁ ଲଗାବ? ହଁ, ସୁନ୍ଦର ଦିଶିଲ। ଦେଖ ମତେ କେନ୍ତେ ଲଗେଇଛନ୍ ଦେଖ। Patch, patch. ଏ ଗାରେ ଲାଗିନି, ଏ ଗାରେ। ଖାଲି ଏଇଠି ଲାଗିଛି। ଏଇଠି, ଏଇଠି। ଏ ଗାରେ ଲାଗିନି, ଏ ଗାରେ। ହଁ, ଚାଲ, ଚଲବା। ଏଇଠି, ଏଇଠି ଲାଗିଛି। ଓକେ, ଚାଲ, କର। ନେକ୍ସଟ ଅଖନ୍ କାଏଁ ଲଗାବ, ହଁ? କଲର୍ ସେନ୍ସ ତ ସରିଲା। ସବୁ ସେ ସେପାରେଟ୍ କରି କରି ରଖିଛନ୍, ଦେଖ। ଆଉ କାଏଁ ଲଗାବ? ଭଲ ହେବା। କମ୍ପାକ୍ଟ। ଅଖନ କାଏଁ ଲଗାବ କୁହ? High definition powder. Powder? Colour change, ଏଟା HD। HD ବାଲା ଲଗେଇବା। କି କମ୍ପାକ୍ଟ? ନାଇଁ, HD ବାଲା ଲଗେଇବା। HD ବାଲା ଲଗାଅ। କଲର୍ ଏସେନ୍ସ ଲଗାମା, ବେସ୍ HD। ଚଲ, ଚଲ ଲଗାଅ। ଅବେ କେନ୍ତେ ଲଗଉଛନ୍ ବି ଦେଖିଦିଅ। Oh my God! ଏମିତି ମାରିକି। ହେ ବ୍ରଶରେ ନି ଲଗା। ତମେ ବ୍ରଶ ୟୁଜ୍ କରୁନ। ଧର। ହେଠି ତ ନାହିଁ। ହଁ, ଧର, ଯେନ୍ଟା ଲଗାବ ଲଗାଅ। ଦିଅ, ଏଇଟା ଲଗେଇବ। ସେ ହେଟା ନି ପାରଲେ ଲଗେ, ତ ସିଏ ଗଲେ କମ୍ପାକ୍ଟ ଲଗଉଛନ୍। ଓକେ, ଦେଖ। ମାନେ ଏନ୍ତେ ଲାଗୁଥିବା ଏନ୍ତେ ପେଣ୍ଟ କରୁଛ ନା? ପୁରା। ପେଣ୍ଟ ମାରୁଛନ୍ ବାଗି ଲାଗୁଥିବା ନାଇଁ? ପେଣ୍ଟିଂ ଅଭ୍ୟାସ ଅଛି ଯେ। ଚଲ। କେତେ ପେଣ୍ଟ ମାରବ? ହେଇଗଲା, ହେଇଗଲା। ଏଟା ଫିନିସିଂ କରାହଉଛି। ପାଉଡର ଏନ୍ତେ ନି ଲଗାନ୍। ହଁ। ପେଣ୍ଟ ମାରୁଛନ୍, ପେଣ୍ଟ ବ୍ରଶ। ଏଗାରେ କିଏ ଲଗାବା? ତୁମେ ତ ମୋର୍ ଡାର୍କ ସର୍କଲ୍ ବନେଇଦେଲ। ଆକ୍ଚୁଆଲି ମୋର୍ ଡାର୍କ ସର୍କଲ୍ ନି ନା, ଇଏ ଏନ୍ତେ ବନେଇ ଦେଇଛନ୍ ମେକଅପ୍ କରି କରି। ପାଗଲ, ଲିଭ୍ ଇଟ୍। ଡାର୍କ ସର୍କଲ୍ ବନେଇଦେଲେ। ଓକେ, ତାପରେ ମୁଇଁ ଟିକେ ଟଚ୍ ଅପ୍ କରିଦଉଛେ, କାଁ କରବି? ନି ପାରୁଛନ୍ ତ। You are fail, you are fail. Okay, ହେଇଗଲା, ଏବେ ସୁନ୍ଦର ଦେଖାଯାଉଛୁ। ଆଉ କାଁ ଲଗାଉଛ? ଲିପଷ୍ଟିକ୍। Lipstick, okay. ହଁ। ଏଇ। ଏତେ ସ୍ପିଡ୍ କରବା କିଛି ଦରକାର ନି ହେଲା, ଆରାମ ସେ କର। ଇଆଡ଼େ ସିଆଡ଼େ ତମେ କରବ। ବାସ୍। ଏମିତି କେମିତି? ହଁ। ହେଇଗଲା। What is this? ପାଗି ଯାଇଛି। କେମିତି କହୁଛୁ? ଏମିତି ଲଗାନ୍ତି? ଲାଗିଛି, ହାଡ଼େ ଦିଶବାର ନାଇଁ। ଓକେ। Next. Eyebrow? Next, eyebrow. Eyebrow, eyebrow. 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 ଲଗାଅ, ଲଗାଅ। ଇଆଡ଼େ। ଆରେ ହାଲକା ହାଲକା ମାର, ବହୁତ ନି କରବ କାଏଁ? ମୋର ଆଇବ୍ରୋ ଏନ୍ତେ ପରଫେକ୍ଟ ଅଛି। ହେଇଗଲା। अब eye makeup, eye makeup. Eye makeup, eye makeup, ଏଇଟା। ଏଇଟା। କାଁ ଲଗାଉଛନ୍ ଦେଖ। ଏଟା ମ୍ୟାଟ୍। ଓକେ। ମିଟ୍ ମ୍ୟାଟ୍ ନ୍ୟୁଡ୍। କାଁ ଲଗାଉଛ ବି ଦେଖେଇ ଦିଅ। I shadow, ଚାଲ ଲଗାଅ, କେନ୍ଟା ଲଗାବ? କରିବା ନା? ଏଇଟା। ଓକେ। ତୁମେ ତ ଭଲ୍ ମେକଅପ୍ କର ଫୁଙ୍କି ଫୁଙ୍କି କରି। ଆଉ ନେକ୍ସଟ ଗୁଟେ କଲର୍ ଖାଲି। ଓକେ, ଚଲବା। Next, next, next what? This. ହାଇଲାଇଟର। ଏଇଠି। ଏଖନ୍ ସେ ଉଠେଇଛନ୍ ହାଇଲାଇଟର, ଗ୍ଲାମ୍ 21 ହାଇଲାଇଟର। ଚଲୋ, ଲଗାଅ। ନୋ ଆଇଡିଆ କାଏଁ କରନ୍, କାଏଁ ନି, କିଛି ନି ଜାନି। କିନ୍ତୁ ଫିର୍ ଭି ଲଗଉଛନ୍, ଯାହା ହଉ। ହାଇଲାଇଟର। ହାତରେ। କୁହ ତ, ଏଟା କଣ କରିବ? କଣ କରିବ ଏଟା? ହାଇଲାଇଟର। ଏଟା କଣ କରିବ? ଏଟା ପୁରା ଆଁଖ୍ ଚମକେବା। ଓ, ଆଁଖ୍‌ରେ ଲଗାଇଦେବ। ଏଇ ଦେଖ, ଆଖିରେ ଲାଗୁଛି ହାଇଲାଇଟର। ଆଖିରେ ହାଇଲାଇଟର ଲଗାଉଛନ୍, ଦେଖ। କାକିକେ ଯଦି ମେକଅପ୍ ଶିଖିକେ ଅଛି, ୟାଙ୍କଠୁ ଶିଖିବ। ଦେଖ ହାଇଲାଇଟର। ନେକ୍ସଟ। ଆଇଲାଇନର। ଆଇଲାଇନର। ସବୁଠୁ ଟ୍ରିକି ଆଉ ଡେଞ୍ଜର ଜିନିଷ। ପୁରା ଭୂତନୀ କରିଦବ ମତେ। ହଁ। ଆରେ କେୟାରଫୁଲ, କେୟାରଫୁଲ, ଧୀରେ, ଧୀରେ, ଧୀରେ। ପୁରା ଆଇଲାସେସରେ ଲଗାବ, ପୁରା ଧୀରେ, ଧୀରେ, ଧୀରେ। ଏଇ ଦେଖ, ଆଇଲାଇନର। ଚଲୋ, ଚଲୋ। ଦେଖ, ଆଇଲାଇନର ଲଗେଇଛନ୍ତି। ଚଲ ମା। ନେକ୍ସଟ। ନେକ୍ସଟ। ହାଇଲାଇଟର। ହାଇଲାଇଟର ଏଟା। ହାଇଲାଇଟ ମିନ୍ସ ହାଇଲାଇଟ, ମାନେ ଫେସ୍ ହାଇଲାଇଟ କର। Highlighter means highlight. ସେଇଟା। ହଁ, ଫେସ୍‌ର ହାଇ ପଏଣ୍ଟକୁ ହାଇଲାଇଟ କର। ହଁ, ଫେସ୍‌ର ହାଇ ପଏଣ୍ଟରେ ହାଇଲାଇଟ କର। ହଁ, କଳା କରିଦେଲ। ନାଇଁ। ହଁ, ଆଉ ହ୍ୱାଇଟ୍ ଦିଅ, ସିଲଭର କଲର୍। ନୋଜ୍‌ରେ ଦିଅ। ନୋଜ୍‌ରେ। ହାଇଲାଇଟ। ଓ ମାଇ ଗଡ୍। ହାଇଲାଇଟ। ବାସ୍, ବାସ୍। ହଁ, ହାଇଲାଇଟ ହେଇଗଲା। ପୁରା। That's ଇଟ୍, ହେଇଗଲା। Thank you. ଏକ ନମ୍ବର ହେଇଛି। ତମେ ନିଜେ ଦେଖିକି କୁହ ଫ୍ରେଣ୍ଡସ୍, କେମିତି ଦେଖାଯାଉଛି ଆମେ। ସବୁ ଠିକ୍ ହେଇଛି, ବାସ୍ ଏଇ ଲାଇନର ଭୁଲ ହେଇଯାଇଛି। Thank you, bye.